ပႃယဵၼ်ႇလိပ်း ၵိၼ်ပႃယဵၼ်ႇလိပ်းတႄႉၶႃႈၼႃႇ တူၺ်းလူး။ တူၺ်း ဢဝ်ၵဵၼ်သႂ်ႇၼႂ်းၽၵ်းမၼ်းႁေၶႃႈၼႃႇ။ တူၺ်းလူး ပွတ်းၵေႃႈ ၵႃႈသွင်ပွတ်းသၢမ်ပွတ်း။ ဢၼ်မၼ်းႁဵတ်းၼမ်ႉၸိမ်ႈႁေၶႃႈၼႃႇ။ တူၺ်း မႄႈယိင်းၵေႃႉၼႆႉ မၵ်ႉၸေးၼႆၶႃႈၼႃႇ။ ႁဵတ်းလႆႈၸေးၼႆၶႃႈၼေႃႈ။ ၶႃႈတေမႃးၼႄတီႈၵေႃႉၶဝ်ၶႃႈၼႃႇ တူၺ်းၶႃႈလူး။ လူၺ်ႈ ဢၼ်ၵိၼ်သႂ်ႇလေႃႉၽၵ်း ယၢင်ႇဢိင်ဢမ်ႇႁူႉၼႃႇ။ ၵွပ်ႈသင်လႄႈ ၸိုဝ်ႈၸွင်ႈဝႃႈ ဢႃႁၢၼ်ပႅၵ်ႇပႅၵ်ႇၼႆၶႃႈၼႃႇ။ ၵေႃႈတေမီးဢႃႁၢၼ်ပႅၵ်ႇပႅၵ်ႇတူၺ်းၼႆၶႃႈ။ တီႈႁဝ်းဢမ်ႇယၢမ်ႈႁူႉယၢမ်ႈႁၼ်ၸိူင်ႉၼႆၶႃႈၼႃႇ။ တူၺ်းလူး ဢၼ်ၼႆႉၵေႃႈ ပဵၼ်တူဝ်ၶႃႈၼႃႇ။ ပႃယဵၼ်ႇပဵၼ်တူဝ်ၼႆႉ လူဝ်ႇ ၵိၼ်တႄႉၶႃႈၼႃႇ။ လူဝ်ႇ မၼ်းၶူဝ်းၵေႃႈၶူဝ်းႁႂ်ႈၼႃႇၶႃႈၼႃႇ။ လူဝ်ႇ။